ສະບາຍດີທຸກຄົນ ສະບາຍດີ FC ທາງເມືອງໄທໝົດທຸກຄົນ. ອ້າວ ຫ່າງຫາຍຈາກການທຳຄລິບຂອງລົດໄຟປະເທດໄທມາດົນແລ້ວທຸກຄົນ ມານານແລ້ວ ເພາະວ່າເມື່ອກ່ອນບ່າວພິມກໍທຳຫຼາຍນະທຸກຄົນ ກ່ຽວກັບເສັ້ນທາງຂອງລົດໄຟຂອງປະເທດໄທ. ມື້ນີ້ກໍກັບມາອີກແລ້ວທຸກຄົນ ໄປເຈີເສັ້ນໃໝ່ສາຍໃໝ່ທີ່ວ່າກຳລັງສ້າງ ກຳລັງກໍ່ສ້າງກັນຢູ່ ນັ້ນກໍຄືເສັ້ນທາງຂອງລົດໄຟຄວາມເລັວສູງໄທຈີນ. ໂອ້ ທຸກຄົນ ເຊິ່ງວ່າໃນຄລິບນະທຸກຄົນ ເຂົາກໍບອກວ່າເປັນເສັ້ນທາງຂອງລົດໄຟຄວາມເລັວສູງທີ່ວ່າຍາວທີ່ສຸດ ແລ້ວກໍໃຫຍ່ທີ່ສຸດໃນປະເທດໄທ. ມື້ນີ້ກໍບ່າວພິມໄປເກັບຄລິບມາໃຫ້ເບິ່ງນະທຸກຄົນ ຄວາມງາມ ແລ້ວກໍການສ້າງແຕ່ລະຢ່າງຂອງປະເທດໄທນີ້ ໂອ້ໂຫ ສຸດຍອດຫຼາຍທຸກຄົນ. ໄປ ດຽວເຮົາຈະໄປເບິ່ງຄລິບກັນເລີຍທຸກຄົນ ແລ້ວບ່າວພິມກໍຈະທຳຣີແອັກຊັນໄປດ້ວຍນະທຸກຄົນ. ນີ້ເລີຍທຸກຄົນ ພະຍາຍາມຫາສິ່ງໃໝ່ໆ ພາບລ່າສຸດມາໃຫ້ທຸກຄົນໄດ້ເບິ່ງ ນີ້ທຸກຄົນ. ເພາະວ່າຫຼັກໆຄລິບນີ້ກໍຄືຈະເປັນການນຳທຸກຄົນໄປເບິ່ງ ພາທຸກຄົນໄປເບິ່ງໄປຊົມການກໍ່ສ້າງເສັ້ນທາງລົດໄຟຄວາມເລັວສູງໄທຈີນ. ບ່າວພິມຂໍຕັ້ງຄຳຖາມຕັ້ງແຕ່ຕົ້ນຄລິບເລີຍທຸກຄົນ ຢາກຮູ້ເພື່ອຈະເປັນຂໍ້ມູນ. ຫຼາຍຄົນອາດຈະບອກວ່າ ທຳໄມບ່າວພິມໄມ່ທຳການບ້ານ ໄມ່ໄປຫາຂໍ້ມູນມາເອງ? FC ຄົນໃດຕິດຕາມບ່າວພິມກໍຄົງຈະເຂົ້າໃຈດີນະທຸກຄົນ ເພາະວ່າຕາມສະໄຕຂອງບ່າວພິມແລ້ວ ເປັນຊ່ອງທີ່ວ່າບໍ່ເອົາຂໍ້ມູນມາ ຢາກຈະພູດຄຸຍກັບທຸກຄົນ. ບ່າວພິມຂໍຖາມເລີຍວ່າ ການສ້າງເສັ້ນທາງລົດໄຟຄວາມເລັວສູງຂອງປະເທດໄທສາຍນີ້ທຸກຄົນ ໂຄງການນີ້ນີ້ຄືໄດ້ງົບນີ້ຄືແບບງົບຂອງປະເທດໄທທັງໝົດເລີຍໃຊ່ໄໝ ຫຼືວ່າເປັນງົບຂອງຈີນແດ່ ທີ່ວ່າມີການລົງທຶນຮ່ວມກັນນະທຸກຄົນ? ບ່າວພິມຂໍຕັ້ງຄຳຖາມໄວ້ຕັ້ງແຕ່ຕົ້ນຄລິບແບບນີ້ເລີຍ ຜູ້ໃດຮູ້ກໍຄອມເມັນກັນມາ ບອກບ່າວພິມກັນໄດ້ທຸກຄົນ ເພື່ອເປັນການແລກປ່ຽນກັນ. ກໍຄືບ່າວພິມໄປຫາຄລິບງາມໆສວຍໆມາເບິ່ງ FC ທາງເມືອງໄທກໍຄອມເມັນບອກຂໍ້ມູນໃຫ້ບ່າວພິມ ແລກປ່ຽນກັນທຸກຄົນ ແຟຣໆ. ນີ້ ອັນນີ້ກໍຈຸດນີ້ກໍອາດຈະເລີ່ມສ້າງເສັດແລ້ວແຫຼະນະທຸກຄົນ ກໍຄືຈະນັ່ງລົດໄຟຢູ່ດ້ານລ່າງ ຖ່າຍໃຫ້ເຫັນກັນເລີຍ ເພາະວ່າມັນຈະມີຜ່ານແບບຫຼາຍໆຈຸດຂອງປະເທດໄທ ຫຼາຍໆຈັງຫວັດກັນເລີຍນີ້ທຸກຄົນ. ເຮົາຂຶ້ນມາເບິ່ງບັນຍາກາດດ້ານບົນທຸກຄົນ. ໂອ້ຍ ການສ້າງນະທຸກຄົນ ເຂົາຈະເອົາເຄນສີແດງ ສີນ້ຳເງິນນີ້ນະທຸກຄົນ ຂຶ້ນໄປຍົກແທ່ງຄອນກຣີດໃຊ່ໄໝ ທີ່ວ່າເປັນການປະກອບເສັ້ນທາງຂອງລົດໄຟໄປແຕ່ລະສາຍ ແຕ່ລະເສັ້ນກັນ ຜ່ານຕາມຈຸດຕ່າງໆຂອງແຕ່ລະຈັງຫວັດອຳເພີ ນີ້ທຸກຄົນ. ຢູ່ດ້ານບົນກໍວິວປະມານນີ້ນະ. ອໍ ຜ່ານທົ່ງນານະທຸກຄົນ ຜ່ານທົ່ງນາ. ແທ່ງຄອນກຣີດທີ່ວ່າມີການຍົກຂຶ້ນມາກໍໃຊ້ເຄນໃຫຍ່ຂະໜາດນີ້ກັນເລີຍ. ໂອ້ໂຫ ໃຊ້ງົບມະຫາສານທຸກຄົນ. ເລື່ອງທີສອງ ເລື່ອງງົບການສ້າງໂຄງສ້າງນີ້ຂອງປະເທດໄທນີ້ໃຊ້ງົບປະມານເທົ່າໃດທຸກຄົນ? ຖ້າວ່າແລ້ວເສັດມານີ້ ນີ້ ເສົາກໍໃຫຍ່ແຮງທຸກຄົນ. ບາງຈຸດກໍມີການແບບເອົາຄານຂຶ້ນໄປຢອງໄວ້ຂ້າງບົນແລ້ວນະ ເຂົາເອົາຄານຂຶ້ນໄປໄວ້ຂ້າງບົນແລ້ວ ແລ້ວກໍມີການວາງແທ່ງຄອນກຣີດເພື່ອຈະທຳເປັນເສັ້ນທາງໄປແລ້ວນີ້ທຸກຄົນ. ມອງໄກໆ ສີແດງນັ້ນກໍເປັນເຄນນະທຸກຄົນ ທີ່ວ່າຕຽມຍົກ. ນີ້ ສະຫຼັບມາດ້ານລ່າງອີກຕື່ມຈຸດໜຶ່ງທຸກຄົນ. ເຄນຍົກແທ່ງຄອນກຣີດນີ້ກໍມີຫຼາຍລຸ້ນຫຼາຍຍີ່ຫໍ້ນະທຸກຄົນ ທີ່ບ່າວພິມເຫັນນີ້. ອັນນີ້ກໍຈະເປັນຕົວສີແບບຍັງໄງອະ ອໍ ເປັນເຄນເຫຼືອງນະທຸກຄົນ ເຄນໃຫຍ່. ແຕ່ວ່າຍົກແທ່ງຄອນກຣີດຫຼັກໆ ກໍຄົງຈະເປັນເຄນທີ່ວ່າຢອງຢູ່ເສົາຂອງລາງລົດໄຟນີ້ທຸກຄົນ. ຈຸດນີ້ເຂົາບອກວ່າມີການດຶງລວດ ດຶງສະລິງຂຶ້ນໄປໃສ່ບາງຈຸດກັນແລ້ວ ກັບເສັ້ນທາງຂອງລົດໄຟຄວາມເລັວສູງໄທຈີນ ທີ່ວ່າມີການກໍ່ສ້າງກັນມາຢ່າງຍາວນານ. ຖ້າວ່າແລ້ວເສັດມານີ້ກໍ ໂອ້ໂຫຍ ຄວາມເລັວຈະເທົ່າໃດກັນນະເນຍ. ມາເບິ່ງການທຳງານຂອງຄົນງານນະທຸກຄົນ. ອັນນີ້ເຂົາປະສົມເໝືອນກັບປະສົມຄອນກຣີດ ເພື່ອຈະມາລາດໃສ່ແທ່ງຄອນກຣີດນີ້ທຸກຄົນ. ຄວາມໜານະທຸກຄົນ ໜາມາກ ປະມານ 30 ເຊັນນີ້ບໍ ໃຊ່ໄໝທຸກຄົນ? ຄວາມໜາຂອງແທ່ງຄອນກຣີດທີ່ວ່າຈະໃຫ້ລົດໄຟວິ່ງຜ່ານ. ແຕ່ວ່າສັງເກດວ່າຈະມີເຫຼັກເສັ້ນທີ່ວ່າຍັງຜຸດຂຶ້ນມາຢູ່ນະ ເຂົາໜ້າຈະທຳຄວາມໜາຂຶ້ນອີກນີ້. ມາເບິ່ງມຸມສູງກັນທຸກຄົນ ມຸມສູງທີ່ວ່າມີການສ້າງມາ. ດ້ານຂ້າງບ່າວພິມສັງເກດວ່າຄ້າຍໆເຫັນເປັນອຸໂມງນະທຸກຄົນ ເໝືອນກັບອຸໂມງລົດໄຟ. ວ່າ ຄືຫຼັກໆບ່າວພິມເຫັນມາຫຼາຍຄລິບແລ້ວນະ ກໍຄືເຂົາຈະສ້າງຄ້າຍໆຄູ່ກັບເສັ້ນທາງຂອງລາງລົດໄຟເກົ່າ ທີ່ວ່າເຄີຍສ້າງມາກ່ອນໜ້ານີ້ແລ້ວ ຄ້າຍໆກັບວ່າຈະເປັນເສັ້ນທາງທີ່ວ່າໄປແນວດຽວກັນ ແຕ່ວ່າສ້າງໃໝ່ຂຶ້ນມາຮຽງກັນຂຶ້ນເລື້ອຍໆນະທຸກຄົນ. ນີ້ ດ້ານລ່າງກໍເປັນເສັ້ນທາງຂອງລົດໄຟທີ່ວ່າມີກ່ອນໜ້າແລ້ວ ແລ້ວກໍເຂົາຈະສ້າງເສັ້ນທາງຂອງລົດໄຟຄວາມເລັວສູງຂຶ້ນມາອີກຕື່ມ. ກໍເໝືອນກັບວ່າໃຊ້ຄວບຄູ່ກັນໄປນະ ທັງລົດໄຟຄວາມເລັວສູງ ແລ້ວກະລົດໄຟຄວາມເລັວທຳມະດາໃຊ່ໄໝ ທີ່ວ່າມີການສ້າງມາກ່ອນໜ້ານີ້ທຸກຄົນ ທີ່ວ່າບ່າວພິມເຫັນນີ້ທຸກຄົນ ລາງທີ່ວ່າຢູ່ດ້ານລ່າງນີ້ນະ ນີ້ຄືລົດໄຟທຳມະດາໃຊ່ໄໝນີ້ ທີ່ວ່າມີການວິ່ງ ບໍ່ຮູ້ວ່າຄວາມເລັວເທົ່າໃດນະທຸກຄົນ. ຖືວ່າບ່າວພິມທຳອັນນີ້ກໍຫຼາຍຄລິບແລ້ວ ແຕ່ວ່າຮູ້ສຶກວ່າຄລິບນີ້ຮູ້ສຶກສະດຸດຕາຫຼາຍນະທຸກຄົນ ເພາະວ່າມີການສ້າງແບບລວດເລັວກັນເລີຍ. ພະຍາຍາມລວມຫຼາຍໆຈຸດມາໃຫ້ທຸກຄົນໄດ້ເບິ່ງໄປພ້ອມໆກັນທຸກຄົນ. ໂອ້ໂຫ ເຄນທີ່ວ່າໃຊ້ຍົກແທ່ງຄອນກຣີດກໍຂະໜາດຍັກກັນເລີຍນະທຸກຄົນ. ບ້ານເຮືອນຂອງປະຊາຊົນແຖວນີ້ກໍຍັງບໍ່ທັນມີເທື່ອນະ. ດຽວຖ້າວ່າສ້າງເສັດມາກໍຄົງຈະຜຸດຂຶ້ນກັນມາເຕັມກັນເລີຍ ບໍ່ວ່າຈະເປັນໂຮງຈັກໂຮງງານ ອຸດສາຫະກຳ ບໍລິສັດ ບ້ານປະຊາຊົນກໍຄົງຈະເຕັມບໍລິເວນດ້ານຂ້າງນີ້ແຫຼະນະທຸກຄົນ. ມາເບິ່ງຮູບ ເບິ່ງວິດີໂອດ້ານບົນທຸກຄົນ. ຖ່າຍໃຫ້ເບິ່ງແບບຍາວໆກັນເລີຍ ມຸມດ້ານບົນ ຈຸດທີ່ວ່າມີການສ້າງເສັດໄປແລ້ວ ແລ້ວກໍມີການວາງລາງຂອງລົດໄຟໄປແລ້ວນະທຸກຄົນ. ນີ້ກໍມາເບິ່ງການທຳງານຂອງເຄື່ອງຈັກ ແລ້ວກໍຄົນງານທຸກຄົນ ມຸມດ້ານບົນ. ກໍຖືວ່າວິວດ້ານຂ້າງກໍຈະເປັນ ບ່າວພິມສັງເກດມາເຫັນກໍຈະເປັນ ສັງເກດມາຫຼາຍກໍຈະເປັນທົ່ງນາ ແລ້ວກໍທີ່ລາບພຽງນະທຸກຄົນ. ໂອ້ ກວ້າງມາກນະ. ຖ່າຍຈາກດ້ານບົນ ຖ່າຍແລ້ວກໍຍ່າງເດີນໃຫ້ດູເລີຍທຸກຄົນ. ດຽວເຮົາມາເບິ່ງພາບມຸມສູງກັນອີກຕື່ມຄັ້ງໜຶ່ງທຸກຄົນ. ນີ້ ໂອ້ໂຫ ພີ່ນ້ອງ ຈຸດນີ້ເຂົາສ້າງຜ່ານອະໄລອະ ເໝືອນກັບແມ່ນ້ຳນະ ຫຼືວ່າເປັນເຂື່ອນ ວາງເສົາໄວ້ໝົດແລ້ວທຸກຄົນ. ແລ້ວກະແທ່ງຄອນກຣີດຍາວໆ ເລີ່ມວາງເຂົ້າໄປແລ້ວ. ຈະເລີນມາກໆນະທຸກຄົນ ປະເທດໄທສ້າງທຸກຢ່າງເພື່ອຄວາມສະດວກສະບາຍໃນການເດີນທາງ ຄົມມະນາຄົມ ຂົນສົ່ງ. ນີ້ ຈຸດນີ້ກະມີການວາງແທ່ງຄອນກຣີດໄດ້ເຍີະແລ້ວ ເກືອບຈອດກັນໝົດແລ້ວນະທຸກຄົນ. ດ້ານຂ້າງນັ້ນກໍເລີ່ມທຳກັນມາແລ້ວ. ໂອ້ໂຫ ວິວສວຍມາກນະ. ນີ້ແຫຼະທຸກຄົນ ຖ້າວ່າມັກກໍຢ່າລືມກົດໄລ ກົດແຊ Subscribe ໃຫ້ຊ່ອງຄົນພິມເດີທຸກຄົນ. ນີ້ ແຂວນແຜ່ນເຊັກເມັນ ອໍ ເຂົາເອີ້ນແຜ່ນເຊັກເມັນໃຊ່ໄໝທຸກຄົນ? ແຜ່ນແທ່ງຄອນກຣີດທີ່ວ່າພິມພູດຕັ້ງແຕ່ຕົ້ນຄລິບ ກໍມີເຄນດຶງຂຶ້ນໄປ ຍົກຂຶ້ນໄປ. ອໍ ແລ້ວກໍສຸບໃສ່ກັນ ໜ້າຈະແມ່ນເປັນລັອກ ອະໄລ ເປັນໝຸດ ເປັນກຽວໃຊ່ໄໝ? ເປັນແທ່ງເຫຼັກສຽບເຂົ້າໄປ ໜາມາກນະທຸກຄົນ ແລ້ວກໍເປັນແທ່ງທີ່ວ່າຂະໜາດໃຫຍ່ກັນເລີຍ. ຄວາມພັດທະນາຂອງປະເທດໄທກັບເສັ້ນທາງລົດໄຟຄວາມເລັວສູງໄທຈີນ. ດຽວລໍລຸ້ນວ່າຄວາມໄວຂອງລົດໄຟເສັ້ນນີ້ນີ້ຈະມີຄວາມເລັວເທົ່າໃດ. ນີ້ທຸກຄົນ ດ້ານຂ້າງກໍມີການສ້າງຄູ່ກັນໄປນະທຸກຄົນ ຍັງບໍ່ທັນແລ້ວເສັດເລີຍ. ອັນນັ້ນໜ້າຈະແມ່ນທາງຍົກລະດັບເບາະ ຂອງລົດຍົນເບາະທຸກຄົນ. ນີ້ ຢູ່ດ້ານຂ້າງນີ້ທຸກຄົນ ແລ້ວກໍມີວິວທົ່ງນາ. ມາ ດ້ານລ່າງກໍມີລົດໄຟວິ່ງຄືເກົ່າ ກໍຄືເປັນເສັ້ນທາງທີ່ວ່າຄູ່ກັບລົດໄຟເກົ່າໄປເລື້ອຍໆ ແມ່ນບໍ່? ໂອ້ໂຫ ວິວດີນະທຸກຄົນ ທຳມະຊາດສວຍມາກ. ຍັງສ້າງບໍ່ເສັດຄືກັນທຸກຄົນ ໄປເທົ່າໆກັນເລີຍ. ຖ້າວ່າແລ້ວມານີ້ກໍ ເມືອງໄທນີ້ຄົງຈະແບບຕິດທັອບອະໄລສັກຢ່າງ. ນີ້ ມຸມດ້ານບົນທຸກຄົນ. ອໍ ດ້ານລ່າງນີ້ເຂົາກໍເກັບຄອນກຣີດ ຫຼືວ່າແຜ່ນອະໄລອະ ແຜ່ນເຊັກເມັນເມື່ອກີ້ນະ ເຍີະກັນເລີຍ. ຫຼືວ່ານີ້ແມ່ນໂຮງງານຜະລິດເບາະ ຄືວ່າມີແຜ່ນເຍີະກັນເລີຍທຸກຄົນ ແຜ່ນເຊັກເມັນ. ປະມານນີ້ແຫຼະທຸກຄົນ. ວ້າວ ຖ້າວ່າສ້າງເສັດມາ ສ້າງແລ້ວມານີ້ກະ ບ່າວພິມວ່າເມືອງໄທກໍຄົງຈະຕິດທັອບເສັ້ນທາງຂອງລົດໄຟທີ່ວ່າຍາວທີ່ສຸດຂອງອາຊຽນ ຂອງເອເຊຍ ຫຼືບໍ່ ກະບໍ່ແນ່ໃຈເທື່ອ. ລໍຖ້າເບິ່ງນະທຸກຄົນ ຄວາມຍາວເທົ່າໃດ ບ່າວພິມກໍຍັງບໍ່ຮູ້ກັນເລີຍ. ວ່າໄດ້ຮູ້ຄອມເມັນມາທຸກຄົນ. ກໍນີ້ແຫຼະທຸກຄົນ ກັບການທຳຄລິບຂອງຊ່ອງຄົນພິມ ກະທຳໄປຖາມໄປ. ຜູ້ໃດຊອບກໍກົດຕິດຕາມ. ບ່າວພິມເນັ້ນຊອບ ບ່າວພິມກະເປັນຊ່ອງທີ່ວ່າເນັ້ນຫາຄລິບສວຍໆ ດີໆ ໃໝ່ໆ ມາໃຫ້ເບິ່ງ ແບບນັ້ນຫຼາຍກວ່ານະທຸກຄົນ ຈະບໍ່ໄດ້ເນັ້ນຂໍ້ມູນ. ຂໍ້ມູນ ຖ້າວ່າອ່ານໄປມັນຜິດ ບ່າວພິມອ່ານພາສາໄທຍັງບໍ່ເກັ່ງນັ້ນເອງທຸກຄົນ. ຂອບຄຸນຫຼາຍໆທຸກຄົນ ເຈີກັນຄລິບໜ້າເດີພີ່ນ້ອງ.